YouTube Maha Channel မှာတင်ဆက်ထားသောဗီဒီယိုဇာတ်ကားတစ်ခုလုံးကိုဖြစ်စေတစိုက်တည်တာကိုဖြစ်စေကူယူခြင်းအခွေပွားခြင်းနဲ့မြည်သည့် Social Media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအမှုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးအနက်တားမြစ်ထားပါရခင်ဗျာကူယူဖော်ပြခဲ့ပါကစက်တွေဥပဒေပုံမှ66ကြောက်ခန်းငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှ33ခွေရဖြစ်စေလိုအပ်သလိုတရားစွဲဆိုမှုဖြစ်ကြောင်းနှင့်သုံးနှစ်ထပ်မပေါ်တော့ထောင်တန်းနဲ့ငွေတန်သိန်း30နှစ်ရက်လုံးဖြင့်ကြာတည်နိုင်ကြောင်းအတိပေးအပ်ပါရခင်ဗျာဟုတ်ကဲ့ဟုတ်ကဲ့ပါကျွန်တော်တို့တောင်းနေထွက်ကြတော့ပါဟုတ်ကဲ့ဟုတ်ကဲ့ပါနိုင်ဟာညညညနေ့ငါတို့ဆင်းရမျိုးနေရမချောက်ဘူးပါအဖြစ်လို့ဟာတောင်းလဲမြောက်ကွာဂျီကဘယ်လိုလုပ်လိုက်လဲမသိပါဘူးဟာသွားမှာငါတို့တောင်းနေကွာဟုတ်တော့တယ်ဒါပေမဲ့သွားမှာတောင်းလို့ခုနဲ့မြောက်ကွာဘာမှမဆိုင်ဘူးအေးတနေ့နဲ့ရှင်းမျိုးနေအပေးဆင်းရမယ်တဲ့ပြီးတော့မြို့နယ်ကနေရင်တော်ရေးတာပါကွာဟာဟရငါတို့လောက်က marketing job marketing ဆိုတာစိတ်ရှိရတယ်ဇွဲရှိရတယ်တင်းကြီးခံရတယ်လူကိုတောင်းဝန်ကြည့်ရဂျီရမလားမလို့ကပ်ပဲမခိုင်းပါဘူးဒီတိုင်းသွားလို့ကငါတို့၆နိုင်ဘလို့ပြန်ရောက်ပါလဲကဲပါငယ်ရာငါအိုဘာရရေးတင်ပြီးပါမဟုတ်ဘူးလားဟာဒီနေ့ဒီနေ့စကားပြောရတဲ့နေ့အသက်တွေလည်းကြီးလာပါပြီကွာဟာမင်းကြီးတာပူပင်မှန်းနေကွာတရားရေးရမင်း ready ပဲလားဒီမှာငါဒီစင်းနဲ့ထည့်ပြီးပြီမင်းတော့ ready ဘာလို့ ready ပဲလဲဘာလို့ကားသွားထုတ်မလဲတရားသကားထုတ်ပြီးမင်းတို့စောင့်နေလိုက်ငါစင်းနဲ့ထည့်ပြီးထွက်လာပြီဟာအေးပြီနော်ကားပါစောင့်နေပါအေးလို့ရစင်းနဲ့ဟာထီကောတော့ကြီးရကောはい。တိုင်းတိုင်းရဲ့ခွေလာတော့ပါကွယ်နင်းနေမလို့နာခွေဘာပြောလို့လဲချောင်းကောင်လေးပြဿနာကိုအီသေးလားဟေးမင်းဘယ်လိုထိုင်လဲခြေတော့ချမ်းအရေးမပါအမေဘာပြောလဲကိုမျိုးပြောတာဟုတ်ခေါကောင်မရေကိုပြောတာဒီအဲ့ဒါမင်းမဲရှုပ်ခဲတာလေတိုင်းနင်ညူလေးຫນွယ်ကိုသိတယ်မလားဟောသူပြဿနာလုပ်နေပြီသူ့အမိနဲ့တော်ရင်အိမ်လာသွားတယ်ဘယ်လိုသားရေမင်းညာညိုလေးတွေကိုပြောင်းဝင်ပေါင်းတင်နေတာသူကသိတယ်တဲ့ပြီးတော့သူကခိုင်နှုံးနဲ့လက်သေးထောက်ထားရဲ့ရှိတယ်တဲ့သားရဲ့ခိုင်ဖြစ်ရှက်လိုက်တာကိုကြီးရဲ့အဖို့လေးဟရနေပါစက်ကိုပိတ်တာဘာလူကြီးရဲ့စကားပြောလဲစကားပြောလားဘာဖြစ်လဲစက်ပြောဒီလူရင်းပြောရရင်တော့ဒီကောင်ကိုသူတို့သူမီးနဲ့ပေးစားဖို့သူတို့သမီးကိုယူဖို့ပေါ့ကွာ။ဟာဒါဆိုလည်းပေးစားလိုက်ดิ။အဲ့မှာဒီကောင်ညင်ရောမှာ။မင်းညာသူ့ကိုယူနိုင်ဘူးတဲ့။သူတကယ်ချစ်တာအိမ်နဲ့။ဟာဖဲအောင်စီသူ။ဘယ်တော့လုံနေပြီနော်။လူအပြည့်20မပြည့်သေးဘူး။16နှစ်တောင်မပြည့်သေးဘူးကိုကြီးကလည်း။အေး16နှစ်တောင်မပြည့်သေးတာဒီကောင်ပြဿနာရှင်းရ16ကမကတော့ဘူး။ကျွန်တော်ကဘာမှမလုပ်ဘူး။ကျွန်တော်ကတော့လာရှုပ်တယ်။ဖဲအောင်မင်းဘာမှမလုပ်ဘူးနဲ့လာမရှုပ်ဘူး။မင်းပြဿနာကိုမရှင်းတော့ဟဲ့။ခက်ကလာပါကောင်းတာပါခွေးလေးလေးရတယ်အညာပဲဟာမေခိကိုဆွဲမထက်နဲ့ခင်ဗျာဘာမှမဆိုင်လူနဲ့ပဲဆိုင်တာကဲဘေးဘေးရောဘာဖြစ်ချင်လဲဘာဖြစ်ချင်လဲဆိုတော့ဖြစ်လာတဲ့ပြဿနာတော့ရှင်းရတော့မှာပေါ့ကွာစုပေးစားအောင်လည်းမင်းကောင်မယူဘူးဆိုတော့ပြဿနာပြီးမှာမဟုတ်ဘူးနောက်သူတို့အခက်ခါတယ်လွယ်လွယ်လေးရှော့ပြီးမှာမဟုတ်ဘူးသားအဲ့တော့တာကြီးဟာဒီကိစ္စကိုအေးစေးပြည်နဲ့ပြီးတော့တာကြီးရဲ့တောင်းရင်ဖြည့်ရှင်းပြလိုက်ပါဟုတ်ဒီလိုမမီလိုမျက်နှာမငယ်ကြည့်ဘူးပါသူတို့ကြည့်နေအောင်လူချင်းပြေးလိုက်လေပြီးတော့မှာပါရှင်
မိသားစုပြဿနာဆိုတာမိသားစုတိုင်းမှာရှင်းတတ်ကြတာပဲမော်လေစိတ်ဖြတ်စရာမဟုတ်ပါဘူးမောင်ကသားကြီးဆိုတော့တောင်းဝန်ယူရတာမျိုးရှိမှာပေါ့မောင်ကမောင်မိသားစုအကြောင်းသိစေခြင်းပြုပြလာတာမောင်ကြီးတာမဟုတ်ပါဘူးတင်လာလေပါလားပါလေ။ကြည့်တယ်ဆိုစိတ်ကြံမှုပါပါပါ။ကြည့်သူကြီးသားအချိန်ပေးတာ၊ယူဆိုင်တာ။အတောင်နဲ့လူပြောနေတာပေါ့ပါ။မင်းအဲ့ဒါဆိုရင်လက်ထပ်ဖို့တောင်းအောင်မလုပ်တဲ့နေ။အဲ့ဒီမတင်ဆိုတာကာလဒေသပြောကောက်ပါလို့ပြောပါ။ဘယ်အသက်ရွယ်ဘယ်အချိန်မှလက်ထပ်ရမယ်ဆိုတာကြားရမ်းချက်မရှိပါဘူး။အဲ့ဒါဆိုရင်မင်းဖူးတဲ့နေကိုဘယ်လိုမျိုးချက်တာ။အဲ့ဒီကောင်ကြီးအဲ့လိုချက်ပါဘာလဲမျိုးတော်တော်ချက်ပါလေအချိန်ကာလတစ်ခုကသစ္စာတည်ခဲ့ပြီလို့ကရှုံချင်ထိုက်နေတယ်ဗျာအားကြောင့်လည်းသူရင်းနေတယ်လက်ထပ်ဖို့ကိစ္စကိုအားလည်းချိန်ချင်တဲ့ကြည့်လို့လက်ခံထားတာနားလည်းနားလည်းပြရမယ်တောင်းအောင်လေးကွာမင်းတို့ကောင်းဆောင်ပါလားပြင်ချက်ပါလားဟေးမော်
就那样搞笑，经常阿姨是的。哦，阿姨在哪？在哪了？阿姨，妈在。毛驴叫了。哎，哪里？毛驴搞笑了，不一样的。你明天嘛，不要。好的，好的。阿来了。垃圾楼老婆。 你那我先来开，啊？爸爸没在，阿妹，阿搞笑的，我笑不了。阿老笑不了嘛？阿起码老多蛮好，喏，奶奶在呢。啊？啊？这个搞笑，就笑看你呀。啊，家里的毛衣，哎，好，我可是干嘛？明天不咋不呀的，你笑不来吧？哎呀，你妈妈的，啥人都给我买不落嘛，俺妈多点嘛的，熬夜嘛的，喏，哪一个？他从里头会叫吧？哎呀，你妈的。 妈，你妈的，啥玩意儿？那我给你拿。少一个，你我没比你娘。妈，你我没比你娘，我没当然了。他说你我吃。谁都，你现在在哪弄啥子？俺娘来，我这边吃了。妈。 妈，妈耶！呀呀，那好的好的，那困了，白叔叔的叔伯伯的，妈有偏好的是吧？哦，你要来过，谁进来一个，我给包皮来玩一下。哦，你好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 
你家妈来表盘忙哩，我阿妈都是妈哩的啦，我家三妈哩哩生产农卡哩，哦哎，嘿，搞笑说阿罗不罗旺哩，你家哩不只阿妈对面还不只阿庄哩，你山那边老吧，嘿，忙哩罗，嘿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 ，罗来对山罗，罗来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 罗你吃完了呢？好嘞，来来来，叫我吃呢。好，贵阳水来。阿大姨，好，那我就买茶给你，你多些充气，你该多些呢。好。喂，你讲。哦，明天这样出大雨，所以呢。大姨，过年要来你家丢西包。你干嘛批评？没嘛，就是这里。高年高年的，那看来那白沙来没？哎，别批评我们大爷，哎，你们比了是吧？留着给咱们打呗。没那么不是的，谁忙谁打那边啊？好嘞，哥也没追得着啦，谁也拿来修他了。刘伯啊，俺把高楼那古楼买了呀。谁都来买好啊，五个月，哎，你说搞不来嘛？都好好来。不都？哎，你呢？哎，你呢？好的哒，明年呀，一搞买了，我弟又买了。哈，刘伯。哎，你给啥嘞？把鸡鸡留呢？好费，今朝忙几了嘛嘞？今朝忙都忙的呀。哦，没地了，地不留开你家不管，打杂几了哇？嗯，哎，你干嘛的呀你 ？HK 住宿嘞，那边在嘛？等难等你啊嘞，这都做这个东里干了，扛多少嘞？嗯，等你东里个扛少嘞，哼，这边就一百字没搞。你们那爱上地呢嘛？喏，别地进了，你送上回来，好不啦？哦，看俺给啥用？我们八九，啥么样？你那边钱没来？俺那钱没来，俺那边。你爸大爷，俺大爷真能是来洗白嘞！那不老弟刚把你给烧送上呐，对比看看没不听。好的，大爷，比如俺讲那油王那木，这都有了，俺们都快活嘛。俺们撇的那撇，俺们打的那打，听的那听，留啊！都得苦留来留心，俺们没省心呀嘛，大爷。唉，大爷，别了嘛，留下来嘛。阿姑话嘞，大爷，打从外头嘞，顺便弄嘛咩啦？你咪去把白鬼，你咪去把。大爷。俺老来是眼看我，没地见到我，就弄点点的地方就上边了，好不啦？各位，走啊！没到边了。好的，俺的 H 给读书了，那边啥呀？人家叫俺来是要过来等你啦，那没急呀。我在地嘞。俺眼睛没表表了。不对，你要俺那边来吧，我那边包了。哦，没个嘞喂，俺那边呢，我那边包不赢路路，你好吧？你好吧，龙弟。我身上的呀，爷爷给烧，你姑娘骗来的啦都。妈耶！没必要让俺多报了，
ဟုတ်တယ်လေတင်ဟန်ပြီးလို့အားနေတော့ဘူးအလားပြင်တင်ဟန်ကထက်တက်ပါလားဟိုအဲ့ကောင်မလေးတောင်စုံဆိုင်နေတစ်ချက်ခုနှစ်ချက်ပြတော့ဘာလားပြင်တင်ဟန်တက်ရအောင်မယ်ဟိုတက်လိုက်စမ်းပါဟာဟိုနင်းနေလေဆွေမျိုးတော်ကြမဲ့သူတွေပဲဟာအားပြလိုက်စမ်းပါဟိုတနေ့ကြရလေနင်းနေလင်ညီမတော်ပါကောင်းရနော်နေ့စကားဘာစကားကြီးလဲကောင်းမပြောလဲမမှပါဘူးဟိုညီမချင်းအကျိုးရှင်တွေယူသဘောပေါ့ဒါမဲ့ခုတည်းကြောင့်အဲ့ကောင်မလေးပြလို့မရအောင်နော်ทำอาชีพมันตีอ่ะมาอะละเปลี่ยนเงินน่ะตัดมาแล้วแม่แม่ขึ้นปุ๊บมั้ยทีน่ะเว้ยขึ้นตองจิมั้ยดิแม่แม่ขึ้นปุ๊บเนาะก้าวน่ะป่ะเนี่ยเนี่ยอยากจะไปอยู่แล้วมั้ยอะคู่ดิบาลงแล้วอเมยก็มีเนี่ยแล้วล่ะงาตะอูดิยอตะมี้แห่ดูมะมาอภัยโอปิ๊สุเนี่ยอ่ะเยเยเนี่ยเกษาเนาะมาอะคู่ดิเปียวเยตีอ่ะมะโหแห่เน่เปียเลยอ่ะช้อเสียจิเมียช้อเราหมดปี้โอชื่อเนี่ยเมมาก้าจ่าเนี่ยอ่ะนี่มายายล่ะล่ะง้าเผยเอาหลุบอกเสียล่ะโหสิโหดีกว่าเนี่ยอลากาพูดติซ่านี่ล่ะบ้าพูดดิเอ๋บ่าไอ้อลาเปลี่ยนเนนันตัดสู่ตัดมั้ยเนาะง้าเผยก็ไม่เตยท้ายมาเนี่ยฮะแม่ก็เลยย่าออกบอกบ่าจ้ะอะจังพูดติชิเสียกองชิบูกองตัวง้าดอกสู่อเมเยดอเมเยดอสันแท้มั้ยจ่อจ๋าวินជីอ่ะเนี่ยล้นลงอเมียนเอากัดล่ะมาตรุนี่ไม่สนไหนมนาหลุผิดนี่จ้ะง้าบอกมั้ยดีกว่าสนมาหมอกูเราก็ไม่สนไอ้คนนี้ก็เชิญๆเปลี่ยนอยู่จ้ะไปอ่ะเฮ้ยปุ๊บเลยไอ้แล้วกูก็ไม่เคลียร์ลงอ่ะเนี่ยถ้าสงงาเย็นเนาะงาเย็นงางาเย็นงาเย็นงาเย็นอ่ะเนี่ยงาเย็นตัวโปรเฟทมาวน์ตี้บาแลฮะพี่ไม่รู้ว่าเนี่ยซอรี่งานนี้ก็บลูจ้องมันมั้ยค่ะเนี่ยจ้องมันเสียบลูเนาะนี่ก็ฉิบผู้ไปดูงานนี้ก็เตยดาไม่ฉิบเอนี่ก็เอาไปเลยมาดิโอพูดด่าเลยเว้ยปะสั่นไปพี่แล้วมาเปลี่ยนแม้แต่เราหนีออกมางานนี้ก็ตะปิดฉินเราม้องเลยดิค่ะเอมาดินี่ก็ฉิบฉินเราฉิดดิบาบอกดิอ้าวนี่พี่ล่ะพี่พี่ล่ะนี่ก็เอาหนาวลงเนาะนี่ก็เลยมาหนาวฉิบอ่ะนี่ลิย้อลิแก้ลิบาล่ะฮะงาลงเลยอ่ะงาบ้าไม่ลงอ่ะดิงาเล่นนี่ลงมามั้ยตีลงงาจุกกันอ่ะซิเตอร์เนี่ยไอ้หนูโดนฉิบเนาะฮะไอ้อ่ะเราจอกแกใส่เลยเนี่ยคาเฟ่เหรอซุจุ๊กนายดิลิไอ้เนี่ยตัวเนี่ยคอมพิวเตอร์ตะนั้นใส่ในเพียงน่ะไอ้มาแล้วตู้โจกหนูเลยตะนั้นน้องปี้อ่ะไม่ตัดนายถูกป่ะดีตะนั้นဆိုလို့ရှင်တော့ तू ไล่ตัดလို့မရတော့ဘူးဆိုပြောလာตัดတာဒါလည်းပြေးလို့မလုပ်ပါဘူးไล่လာတာလဲစိတ်ညစ်ပါတယ်ချစ်လို့နေမှာပေါ့ไอ้เนี่ยซีตู้เนาะแหละปုံမလာဘူးว่ะกูนี่แหละบ่ามาเมียอะไรอูเนี่ยเอ็งบ่าเปาะเฮ็ดแหละไอ้ญีญาแม่งขากาทุบจ้างมาฟีลิ่งเอาเอ้ยนี่รอกองนี่งาเนี่ยมาป้องญีญาวลงยะทายจองกั่วดิล่ะบ่แท้เฮ็ดแหละสิดูอ่ะตั้นไหนเปาะละหม่านเลยไอ้เม้งงารู้อ่ะทายจองนี่แท้เนี่ยหมดไอ้ญีญาแล้วไม่ไม้บ่กัว MICD มาลงอ่ะเม้งโหลั้นพ่นไปแกแล้วตู่เว้ยเอ้ยเม้งตะแกจุซามันนี่โหลเม้งโหลด่าพี่ทาดิไก่ละกาวตู่บ่าหลูจิงงาบ่ตีอ่ะเนี่ยตัดไหนเนี่ยดูปี้ไล่กว่ากว่าเอ้ยเหรออ้าวงาเม้งเนี่ยกว่าพอตินเปียวโลยะโหดาเม้งตัดๆมาปะทะนาซะไม่ติดเซ้งนี่โหลอะตะมาบ่าเล่าฮะชินชินเลยตูบ่าโลจินแล้วเม้งๆไล่เอ้ยตูโลจินน่ะโหเม้งลุบไปได้ดาเว้ยกว่าอ๋อตูตะเกยอยู่ไข่โหลลุบมะเลยเฮ้ยอยู่มาบ่กว่างาบ่าโลไม่อยู่เยอะเอ็งเราเปียวไปว่ะพี่อ่ะอ้าพี่เว้ยปี้ส่งนี่เว้ยนูเปียมนี่แล้วจ้างไล่ดอจ้างไล่ดอโหดเลยเว้ยจ้างไล่ดอดาเว้ยจ้างอารมณ์ปีวาดิเจ้าเอาเลยใจเถอะกว่าเนี่ยดาเว้ยเอาเงินมาเฮ้ยนี่ก็บอกเสียสิมาเนี่ยขึ้นอะไร
ฮัลโหลล่ะงาตมาเอาลงอ้าวงาขอเนี่ยดิลูกก็พาเยี่ยจิโลนี่ตัวงาแท้เยี่ยจิอ่ะบ่มาไม่ใช่อ่ะอ้าวมาบ่ลงไม่ใช่อ่ะงาลูกก็เลยเน็ดถัดออกเยี่ยจิครับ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 คร
妈没迷糊啦，他妈拉尿线，玻璃的。这下我们来不了。没来不了。我叫你了。我把你们骗进来，骗进来，这里，这一批都被，我不能回去了，咱们怎么办啊？你看，哎呦，快！我来呀，你看，今天不，明天我来，你们明天这样弄也好。啊，哎哎哎，我不好。放心吧，没多少的压力，明天我也不会把我们，臭天我都没。你把我，这弄一来不会啊？过一夜不落地，好歹我不落地，明天我，我不要么好了，这边皮啊。 啊，这个不是啊，这个不是啊，妹，哎，你跟你爹，都老老的在那地面为米说了，养了路的，别不要来管，记住。你把我追没呢？喏，骗了一岁，明个一百钱你了。哪里？刘洋家的刘德路，刘三妈呢？妹妹说面哪来，超棒大爷。哈，妹妹来，哎，今朝衣裳啊，别。啊，衣裳。 你不会笑表妹的，我表妹那倒没看对面的，哥把表弟那倒对的，他这样老老对的，包括，没把眼睛的，你嘞？嘿，明哥一表没糊了，没糊所以，你来过，你来过。那谁子？买点是累了，咦，哎，买别的就慢慢看吧，俺们这表你的，你也别丢，俺这一边看嘛，上前那么骗的。 这个时候俺来了没洗没呢，都我那来了没下午啊。妈妈，家里家伙，俺老老没，没不老老没嘞。啊，妈妈，啥么子啊？那多少岁嘛？嗯，哎呀，啥？俺就今朝岁了，爸妈没啥。哎，岁，喏，没长那样多没，爸妈呢？没见着不假，跟我没见着不着，没把我们见着的。啊，今朝把老老，过夜把表弟老老对呢。 这个不是呀，哈，俺那道路地的啊，哥，每个一个道路，慢慢跟俺道路，没路马路嘛，走了没路。张先生，你变来什么瓜？俺老没嘛，偷别人的呗，你慢慢地，你变一样嘛。哎呀，搞么了没有路，我怎么看不？没俺老真是没酒啥呢？ 你妈的，手里包完了吧？俺表妹包了吧？这个三毛钱撇掉了，我家完的吧？别妈撇掉给他，都是对的，讲我们是的。你给我二楼弟弟，哈，二楼二楼给我表奶，硬要表是可以二楼，都讲对的我。咋不骗呢？这个表妹表六个，哎，什么六个干嘛来着？这啥玩意儿？ 俺说那心里也没过，俺的三奶妈没过，偏偏不想奶妹，这兄弟要心里都偏麻烦。哎，俺不偏奶妹来着，没事了。他秀。哎，你等你爸爸，哥哥应该在地里，偏奶奶，你等奶奶过年笑了。 俺说都要别准备，别呀！哥哥应该在农家发展的，对不对？他不要管，民国真没来过吧？俺屁管不顾过，哥哥一家伢子的。他说没嘛哦，妈妈带你进来骗来的。进来住啊，当天骗啥东西啊？不对呢，不对呢，哥给上后边的维修钱的没吧？ 地下路了，风扇变没了。妈妈，
พาเลยไงชกเลยพาเลยเปียวๆพูดดิเนี่ยมามาติพูดดิเนี่ยไปหาเลยเนาะรู้ติมาเลยเอ๊ะเกตูอ่ะดิเออเต็นน่ะดูดิเอ็งเต็นน่ะดูแกพาเลยเนี่ยมาดูแล้วเปียงใส่แกเลยอ่ะอ๋อมะพอไปให้แจ่มาดิอ่ะจนเราใส่กูอีใส่อ๋ออ่ะกูอีใส่พี่พอฮะกูอีน่ะคิดได้สิชื่ออะไรอ๋อดูแล้วเปียกๆพอเนาะนี่ในตัวนี้มีแล้ว ดาจังโก้ฮะดาจังโก้บางหูมาฮะอามาเนี่ยดิงะชุบก็ชุบผู้ไปซินซาเนี่ยแหละไผ่ลาไม่มาเนี่ยดิสัวอยู่ตรงนี้เดียวหลุขึ้นนี่เลยชูดาฝ่ายไหนมาชูดาเลย พี่เอาเลยไอ้หนูตัวเองชิชาบาเอ้ยเอาเลยสิตัวกูยืนยิ้มเพียงหนูจะพามันชี้จุดเนี่ยละพูดเด้ยินแน่ดันจ้าไปดิสิตัวตู้ใส่แค่เชียร์กันจ้าจะเลิกจ้าเอาคุณจีนใส่แค่ไม่จับเชียร์หนูไหมอะไรเป็นแบบนั้นอะไรเป็นลูกชาบาเลยมาลองดีกว่าสิบเอ็ดเลยแต่แม่กูยืนยิ้มเพียงหนูเลยจะท้าวสุดแล้วมันจะไหนมาว่าสิตัวชิชาบา สิ่งที่เราเรียนมาบ่าวจะมีตาสูงลงมาเช็ดอ่ะมามีตาสูงเยอะมามาเล่าเรื่องท่าเลยสักพูดตัวอย่างมั้งมาเลยพูดตัวบอกเรื่องท่าอะไรพูดตัวเอาไปพูดตัวอะไรมามีตาสูงเรื่องท่าอะไรที่สุดก็จะร้องตาบอกพูดตัวสิ่งที่เราเรียนมาบ่าวจะมีตาสูงลงมาเช็ดอ่ะมามีตาสูงเยอะมามาเล่าเรื่องท่าเลยสักพูดตัวอย่างมั้งมาเลยพูดตัวบอกเรื่องท่าอะไรพูดตัวเอาไปพูดตัวอะไรมามีตาสูงเรื่องท่าอะไรที่สุดก็จะร้องตาบอกพูดตัวสิ่งที่เราเรียนมาบ่าวจ
ตรุเลเลียงเหงีเดียวโอ้ดันน่ะไม่ด้วยจ้ะเลยทิ้งพี่เปียวพี่มาต่อว่าจ้ะมาได้เลยช่วยมาตรวจแน่น้องมาตีเต็นน่ะตีได้จ้ะบาเลยเข้าบาเลยนี่ตรุมาตรุมีอ้างเปลี่ยนไหนบาสิรู้ว่าสุดท้ายเราหมาเปลี่ยนมาบ้ามาเนี่ยมาสุดท้ายเนี่ยเปลี่ยนมาบ้าเพราะสิน่ะแม่เลยนี่เดี๋ยวมาว่าจริงๆโอเคอย่าซะเดี๋ยวจะซะ อย่าทำชีสอย่าพี่เอ้ยพี่เนี่ยกำจะมาอีกแล้วเลยโดดโดดโดดเอ้ยยี่นี่เนี่ยเชียวคุณเต้ใช่เด้อ๋อเฮ้ยคุณเต้ชิบะเลยเดี๋ยวคุณเต้ชอบไหมเด้อ โอ้พูดได้ป่ะเนี่ยพูดได้เฉยเลยลูกจ้างงานหนูก็พูดได้นะฮะอ๋อพูดได้พูดได้ก็เฉยเลยชอบไหนบ้างโอ้มามาเรื่องนี้เฉยเลยจ้าพูดได้ไหมอะไรอย่างนี้มาเราเดินหน้าเดินตามจ้าไปอุ้งเราทำเชื่อว่าเป็นกังวลไหมฮะไม่ใช่ฉันเอาโคโก้ดีโก้โคพีดีพีเดี๋ยวไหนอ่ะ เนี่ยคลีเล่ยอยู่ไหมมาเลยไม่ต้องมีเลยเว้ยยันจ้ะไม่ต้องมีเลยเว้ยฉันบอกฉันเลี้ยงยาไว้มาเดียวเลยจะทำจ้ะมาจะน้องมามาพูดอ่ะแต่แม่มาเราไม่รู้มาเลยเดียวเลยไม่ไหวเชื่อฉันจะบอกคุณมาเลยเว้ยฉันบอกอ่ะสมมติลูกก่อน你呀，妈是独立搞这些的啦，可俺妈爸妈是的。妈了，想听嘛，现在讲，那就再嘛。哦，是不是的？家里有没来着吧？对吧？明天自家娘妈来讲说嘛。说嘛，哎。讲说嘛，那老讲说嘛。那自家娘都是必须的，都这样子，不管了嘛。啊。 啊，那小嫂子一年要六百了，没有？是的，妈妈的聘请，不要不要回来，下回。哎，看看，过一段时间去。好嘞。铺垫点，过一点嘛。
你包了没了？今天我教你，可以别别别的，都慢了。不好不？没事，他们老人家谁的？没老爷的，一站一站。妈，咱这老娘老人家，哎，高呢，不忘高呢。今年的周米大队送送来春明三百多，喏，好，对吧？那个也别买那了，把你给我几件了。亲家 ，OK 啊，他最近哪里去了？够有美呢。哎，俺表老都包包了呢，给包呗，得，一毛九，我再来一片新来哟，喏。我家没包过。好的，西门田那边。啊，西西包过，西老包回来。都嘛，对付这生意那得欧闹西的，没那么苦。哎，大姨等将来把那边养你们。要得边养皮，我一抽开那里，哪怕是我。嗯，你打算过吗？这个张文杰的可以吧？好的。过一下你老婆，今老老婆没地方买，还没今老婆爹他妈呢，过一路。嘿嘿，当然，哥哥一路没比我好哩，奶奶也进来没？好的，奶奶有人上头家。那年哦，你那婆婆在那表弟呢，你都在哪里？妈妈不妈？哦，这个那婆婆家也有，这里背你啊哩。都话都在水南那吧。妈老爱讲不讲话，天忙地歪，铺头地方先想嘛。嗯，阿叔弟弟跑过来他嘛，我多少阿偏忙没地了了。要美女了，那真的话，铺头过了，美女当然不定，见一见我没帮。嘿，你是阿怕是阿龙？你谁都讲不了谁了嘞，都阿毛手脚破脱，他这边的要价，乱搞没乱。哎呀，不过以前了，偏见老了就俺家妈妈养的有过，没啥个了吧。啊，我嘞阿哥以前蛮没定出来是吧？看他味道好瓜啊！我嘞偏蛮偏不要了啦，俺都最近找地皮也请假了。不等你了，哎呀，悄悄他把人家门门口掉吧。俺老弟都没下得，你这边工地嘛也嘛，没下谁都来他背后来的去约他了。哎呀，美女美貌有没给咱搞新闻的？俺都新闻咋了？没弄给咱。罢了。没有，那我叫他来看嘛。对，不对，我表哥没。哎，刚才他来了，我这边干什么进来的呀？第一单呢，问他那边。好，啊，俺头那没了，那个高标的好。哎，我俺上来嘛的，上来那天的俺上来嘛了。给，是不是给咱升级多的？忙着给啥？忙没啥事，别别来了嘛呢，不对。忙啥嘞？忙没办法，我这没办法，送进来一路票，一路念的。对个，你个平面家面都没有咯，不怎么流行。给，你讲呢？家人哦，你都哪把人了？爸的，俺那属于那个，等眼睛路外晒一口米，铺铺光。给，等眼睛。爸，等眼睛。我都不要了，等眼睛。好吗？好不咯？爸吗？妈。还有点会飘呢。爸，我宝，我被端了来掉来了。啥货货的？我都出来端了啦，端起来先端的。咋了？慢点，对了，慢点，对了。飘的，端了，飘的。我吃不了，阿妈哩，请他的女婿都上你啊，阿妈没事的，请他。哦，这玩意嘛呀，阿妈没事的叫没事的，就让你请你啊，哦。我吃不了，我吃不了。哦，吃爹嘛呀。我吃饱了，说嘛。哦，吃饱了，说嘛。吃饱。哎，来来来，这家里你要干嘛？哪里？到家里啊，就玩呗，嘿，没有地路呗。这边乡里这边多，古井家那里，啊古井嘛，哎呀妈，我没注意路，一边个白标了没呢，一边个没看见路路牌。嗯，
ခုတဲ့နေမကစင်ကျင်တက်မာတယ်မာရဲ့အဲ့လေအိမ်ပဲပဲအိမ်မဲ့သူတိရတာနည်းစီတူဟဲဦးလေမုန်းနေသေးတာအဲ့ရသူ့ကိုချစ်နေတာကိုကိုပဲပေါင်ပြဆွဲလေဘယင်လိုတင်းမထားနဲ့ဗောတင်းထိုင်ပြက်လွန်းလိမ့်မယ်အခုနေမှာအချိန်မီသေးတယ်တိလားသူ့ပဲကြီးလုံးလုံးပါသေးတာမှမဟုတ်တာခုတဲ့နင်းနဲ့အိမ်ကြီးကြီးဆိုရင်အမကလေအိမ်ကြီးကိုကိုချစ်တာတိလားသူ့ရဲ့နာမည်ကပြုံးတန်တာတဲ့ဟိုအလုံးလုံးတာလဲတော်သလားမင်းနဲ့ရန်လေးတွက်လက်ထမြက်ပြီးတကယ့်ကိုကြည့်မှုကောင်းတဲ့အမျိုးသမီးတယောက်ပေါ့သူ့ရဲ့နာမည်ကတော့သူတကျော်ပေါ့လူပြိုကြီးဆိုမှတကယ့်လူပြိုကြီးကဘာပေါ်မှာလေသူ့ကိုယ်သူကလွယ်လို့စိတ်တိုင်းကြစရာမရှိဘူးယုံကြည်ထားရလို့တကယ်ချင်းချင်းတွေ့လို့နှောက်ဆက်တာချိန်မိုးနေရပဲဟင်းဆရာဝင်မလုပ်ခွင့်နဲ့လေကြောင်းဆရာလောက်ရပါတောက်ကွေးကစိတ်ကပုတ်ရတယ်ရုံးကလည်းဆိုးပြီးပြိုကြီးဖြစ်မယ်นี่รู้ไม่มาดิอะกูตะเมียวต่อจาตะเมียวเนี่ยก้าวไม่ก้าวย่าไทยีซ่าเนี่ยกะเสียซอไม่มาติยงๆเนี่ยเมยใส่ปูเนี่ยลงจ๋ามาเลยมาลงจ๋ามาเลยอ่าโตจ๋ามาโตจ๋ามาโหไอ้นี่กอมมาเล้เนี่ยล้มว่าตะบ้อไม่ตู่บาบูลูกบาพี่โตด้วยเนี่ยอ่ะเนี่ยเมยชวนเซ้ไก่ตาเนี่ยปัดตังหงอมบิอัญโญท่าอ่ะอ่ะทางงาตะเมียวตะๆชะขวยอ่ะมาบุล่ะฮะအဲ့လိုမကြီးမခင်နဲ့ကလေးကလေးရုပ်တွေရတော့ပျော်နေတယ်ကလေ။ဒီရဲ့ brain လေးကငါတည်နေတာ။ကောက်ကွက်ကောက်။ဆဆလူ။မရှိနဲ့လေးတော့ကလေ။ဒီမှာကြောက်ကြောက်လန့်လန့်နဲ့မလဲလို့အောင်ရှောင်ပြေးနေတာ။တကယ်ကိုတိုက်တိုက်ဆိုင်ဆိုင်ပဲဘူးသေးရဲ့။မန္တကယ်ဆိုလေဘူးသေးကရှောင်ပြေးကြမလို့ဘူး။အဲ့နေရာမှာပဲလေမောင်ထားပြီးစောင့်နေတာ။ဩမသိဘူးလေ။ဘောင်ပဲမောင်နဲ့ဖူးတင်တဲ့အကြောင်းကိုမသိစေချင်သေးဘူးဆို။ညီကိုချင်းစုံသွားမှာဖူးသေးကစိုးရိမ်တာပေါ့။ဒီတော့ရှင်းမိနေတယ်နဲ့ဘာကြောင့်လို့ဖူးသိကိုအကြမ်းနဲ့ကတ်တာအေးတကယ်ဆိုလဲတိသွားလဲယူဆက်တာမရှိပါဘူးဟောတင်ဖွင့်ပြောလိုက်အောင်မောဆိုရင်တာလေဒီကောင်ဖူးသိကိုရန်ရှာမှာပါဒီကောင်တိတ်အောင်လို့ရှိတော့မဟုတ်ဘူးဒီကောင်အကြောင်းလေးကိုဖူးသိကမောအကုန်လုံးပြန်ပြောပြနေရဲဆိုပြီးတော့ဖူးသိကိုရန်ရှာမှာပြတ်တာလုံးမပဲမောဆိုရင်တာဟုတ်တယ်နော်မောမောင်ကြီးကလေမောင်နဲ့တခြားစီပဲနော်တကယ်ဆိုတရဘူးမိုက်ကလေးကြွားနေတာမောင်ပါပါသိမ့်ပါတို့တည်းရေကျိုးပဲပါသုံးခစ်ကြော်လေလာမြေပြောရရောခုတော့မှားနေတယ်ကောင်းစေချင်လို့လုပ်ရင်ရတယ်ပြဿနာပုံရှုပ်ပြီးလာတယ်ဖျက်ဒေပြောစမ်းမကောင်းမြတ်ရတာဟောရဲရဲဘူးတင်တယ်ကိုစီသူပြဿနာရှာမှာစိုးရင်တာမျိုးပြောတာမကြီးကြောင့်ငါသိရဒီကောင်နဲ့နဲ့ရမ်းတယ်ဖူးသည်လည်းတော်တော်သိနေပါရဲ့အဲကောင်းတဲ့လက္ခဏာလေအဲဖူးသည်ဟိုနေရဲရဲညီမခိုင်သာရေးကြောင်းလည်းသိအောင်လုပ်လို့အင်းမခေါင်းတလူကြောင်းလည်းစိတ်ညွတ်တယ်သူကတင်းနေစရာဘာမှလို့မတတ်တော့စကားပြန်နဲ့တင်နေရတယ်အဲ့မဲ့တင်ပြတော့ကောင်းပါလေခေါင်းတလူလေးအဲ့စီတူဟင်းလိုမျိုးကတ်စတမာလာလို့ရှင်တော့စိတ်ညွတ်တယ်သူဟာဆိုတော့ဖူးသည်ရဲ့အဲ့ဒီတင်နဲ့ဆက်မတတ်ချင်လည်းမတတ်ပါနဲ့မလဲတိကျနာတိရပြီပဲအင်းကြီးကြောင့်ဒီလောက်ဆိုလုံတော့ပါဘူးသူကချိန်နှဆရာကောင်းတာမင်းကလေးပါဟုတ်လားအဲ့လိုကြတော့လေတင်းတန်းကြီးရအမြင့်ကြီးပေးထားတာလေနှမျိုးကြရင်ပြီးတော့ပြင်ရတစ်ခုကိုအနည်းဆုံးတက်တဲ့အထိတင်တာတော့ကောင်းတာပေါ့အနည်းဆုံးလေမောင်တို့၃ယောက်လုံးစတင်ညှက်ပေးလို့ရတယ်ဟာဟာမလုပ်ပါနဲ့ဖူးစီရဲ့ငကိုလေးကကြိုက်မဲ့လူမရှိလို့ဦးကြောင်ကြောင်ဖြစ်နေရတယ်တို့ဘုရားတော့မရောက်ပြစီနဲ့နော်အော်မာနင်ကမြန်ငါ့ကိုအထင်သေးလို့ဒီမှာငါအခုစပင်ညက်တတ်နေပြီတိလားအဲကကြီးကိုင်ပြီးညက်တာတော့ငါလည်းညက်တတ်တယ်နော်ကဲနင်စပင်ငါညက်ပြီးရမှာပြောမာကောင်ဆောက်တယ်ဘာပဲပြောပြောငါဆိုင်ဖို့လို့ရှင်တော့နင်တို့လည်းအားပေးရမှာနော်ဟာဟာအဲ့ဒါဆိုရင်မနေ့ကစပြီးဒရုံလုံးတော့မယ်ဒီစပင်နေကြည့်နေဥစားမအောင်ညက်နေအောင်ပဲလေနော်ဟုတ်တယ်ဟုတ်တယ်ငါလည်းဒီအပြည့်ဒရုံနဲ့ပဲနေမယ်သွားတုံးမယ်သွားတုံးမယ်အေးတုံးတုံးတုံးမတုံးလို့ရှင်ငါလည်းတွေ့မယ်ကဲဟုတ်တယ်အဲ့ဂရုမနဲ့ကောင်ပြောမနေနဲ့နော်ဒီကောင်လေးမညက်ရင်ဘောင်ညက်မယ်ဘောင်ပေးမယ်ဟုတ်ပြီလားဟင်းအမောင်ညက်ပေးမယ်အေးညက်ငါတို့ရောက်အဲ့ညက်အဲ့ဟုတ်တယ်မောင်တီပြောမယ်အဲ့တဏ္ဍာန်ကိုစမတတ်ချင်လည်းမတတ်နဲ့ဘောသားမပါပဲတက်နေလဲလကားပဲလေဒါမှလည်းစီစဉ်နဲ့ကင်းမှာအပြီးတော့မထွက်ချင်သေးဘူးမောင်ဟိုခွင့်ယူထားလိုက်တော့မယ်လေဒီရက်ပိုင်းအိမ်မှာအနန္နာနေနေလိုက်မှာကောင်းတယ်ကောင်းတယ်
ဒီမှာကနားယူလိုက်နော်။ငေါတို့မိသားစုကြောင့်ညာ။ကိုချစ်သူလူမျက်နှာလည်းတော့ကြောက်ပါဘူး။ဟုတ်ကဲ့။ဟုတ်ပါဘူး။ဧကင်းကြီးဧသေးလေးလာတယ်။ No.မပိုက်စီ။ပါ။အော်ပါပါ Supervisor မကြီး။ဟုတ်ပါ။ဧကင်းကြီးလည်းမရှိဘူး။ဖူးတက်နေလည်းရှိအောင်။ဟုတ်ဟိုဘုဒ္ဓမြာလေးဒီနေ့ခွင့်ထားတယ်မောင်လေးရဲ့မောင်လေးအင်ဂျင်ကြိုကြိုက်တယ်မလားဟာအဟုတ်အင်ဂျင်ရှာမောင်လေးကြိုက်တယ်မလားအတူနေဒီနေ့ရှာလိုက်နော်ကြိုက်တော့ဘူးသူတင်းနေရှာတော့ပဲကြိုက်တယ်မောင်လေးရဲ့ဟိုခွင့်ထားတဲ့တင်းနန်းသူအမဘယ်လိုလုပ်လိုက်ခေါ်ရမလဲဟိုဒီနေ့တရေတဲ့အင်ဂျင်နဲ့ရှာနော်မောင်လေးနော်မရှာဘူးစိတ်တွေနေတက်တက်ရန်စရဟမ်နင်ကမစပါဘူးနင်စရမကြိုက်ခဲ့လဲငါသိတယ်ပေါ်ရလာပြောနေတယ်။အေးဟောကဆာမဘလို့ပြောတာလဲအဲ့လိုဆက်ဆံဦးလေ။မောင်လေးတောင်းပန်တယ်နော်။ဒီဝယ်တင်တဲ့သူကဆက်ဆာရတင်ရတယ်။တောင်းပန်တယ်သိလားမောင်လေးနော်။ဒီနေ့နဲ့ရှင်လေ။အေးအန်ဒီနေ့နင်းနဲ့ရှင်မဖြစ်ချင်။အတော်မယ်။ကြတော့မယ်။အေးနေနေရောလေ။အကောင်းချောင်းမယ်ဆို။အလုံးလုံးပေါ့။အေးနင်းဘလို့လုပ်တယ်လေ။လေးတော့လုပ်သွားပြီကြည့်စမ်း။ဟာမားလည်းတမျိုးမဘာမသိပါဘူးတို့တို့တွေကကောင်းလာတာမဟုတ်ဘူးလာရှုပ်နေတာအိတ်ညီညီအိတ်ညီနင်အဲ့လိုဆက်ဆံရင်မကောင်းလို့လေကို့လူကသူ့လူဖြစ်သွားတာအဲ့လိုလူမျိုးလက်လွတ်ခံလို့မဖြစ်ဘူးအဲ့လိုအယူလေးတွေရမှာလေခိုင်းစားလို့ကောင်းတာဟဲ့ဖူးတဲ့နေချင်းဘလောက်လေသူ့ဘက်ကိုစီရင်ဟာလေအခုဆိုသူ့မသူဖြစ်နေနေဟာလေတော်တော်အားတယ်သိလားနင်ခံရအောင်မယ်နင်ခံရအောင်မယ်ဆိုရရင်ဒီမှာဘယ်လိုခွင့်ရှိသွားရလဲ။ကတော့ဘယ်လိုလဲဒီတော့ဒီလိုလို့။အဟားဆိုရ။အဲဟိုခုလိုဂျင်းမွေးအဲခိုင်ရံတတ်တဲ့နဲ့ခေါ်တာတော့မဖြစ်နိုင်ဘူးရှင်။ဘာဖြစ်လို့လဲ။မကူးပါ။အဲ့ကိုပြောချင်ရှိနေတယ်။မရှိပါဘူးအင်းလေ။စီတူဟင်းကြောင့်ပြောချင်နေတာ။ပြောလေ။စီတူသူကကလေးပါတကယ်ကလေးလေးပါသူကတော့သူ့မောင်လေးတယောက်လိုပေါ်ထားပါလေမဖူးရဲ့ကလေးဆိုရင်မိမယူကိုစဉ်းစားပါမလားစီသူကနေလိုက်တာမဟုတ်ဘူးဟုတ်တယ်ဟာရဲ့သူကအဲ့ကိုချစ်နေတာပဲလေအဲ့ကိုချစ်နေပြီးမဖူးကိုလိုချင်နေတာအဲ့ဒါကသူအဲ့ကိုအရွယ်တိုက်နေတယ်သူပါလေ။မှန်တော့မကူကအဲ့နဲ့စီကူကြမှာလုံးဝရှောင်နေတဲ့လား။အဲ့မဟုတ်တာပေါ့လေ။ဒါပေမဲ့တခါတလေကျတော့လေရှောင်လို့မရတဲ့ကိစ္စတွေရှိနေတတ်တယ်။ဒါဆိုရင်မကူကစီသူဟင်းကိုလုံးဝမရှောင်နိုင်ဘူး။အဲ့မလေးစီသူကလည်းသူသဘောကျပြီဆိုရင်ငင်းမရအောင်လည်းရောတတ်တာပဲ။သူကအကြည်နဲ့တာများရှိပြီလား။မရှိပါဘူး။လူတိုင်းသူ့အကြောင်းနဲ့သူတွေယူပါပဲ။သူအဲ့ကိုပြောစရာရှိပါတယ်။ဒါပေမဲ့ပြောခွင့်မကြုံဘူး။ဘာဖြစ်လို့လဲဆိုတော့ဒါသူရဲ့ personal ကိစ္စလည်းမဟုတ်ဘူး။ငင်းမရကင်းမရတဲ့ကိစ္စတွေလူတိုင်းမှာရှိနေတတ်တယ်ဆိုတော့အိမ်နဲ့ပြပါပါ။ဒါဘယ်လိုလူမျိုးကမှရှောင်လို့မရဘူးထင်တာပဲ။အဲ့ဒါလည်းသူ့အတွေးမှန်မှားမှာပေါ့လေ။ဒီချာတော့သူ့မှာချစ်သူရှိရဲ့။သူ့ကြောင့်ပဲစီသူ့ကြောင့်စဉ်းစား။စီသူ့ကြောင့်စဉ်းစားတယ်။ဒါတော့အိမ်ယုံပါအမှန်ကိုမြင်အားလုံးကောင်းတယ်အဲ့လိုအမှန်မြင်ဖို့အတွက်လည်းအမြင်မှန်ဖို့တော့လိုလိမ့်မယ်နော်မင်းနဲ့တို့နေရာတိုင်းမဲ့တူမဟုတ်ဘူးအဲ့ဒါကိုသိချင်ရင်ကြည့်ပြပါမင်းတို့ပဲချင်းပြန်လာမှာပြောပါမသိဘူးလေ
妈爸都爱说老家嘛。是，你这边吧。多少多少钱呢？多少奖品？给多少门兵片？哦，他们话每年在多少人家，我 HK 都发过。嗯，今天进来背的，估计他叫什么地了？哦，有后山的，有平阳山，好工资也蛮好的。每年都给七点收，你把它丢到哪里？还都我们收上吧，收丢没得了。俺爸家来玩去了，就是他们，你身体帮忙好吧？过来多久了？丢完了你的啊，丢完了，俺丢掉我们的，俺丢阿龙丢下丢了。这个身体偏坏不哩？哎，你牛不吃掉，铺垫牛吃的。你爸表来的？你爸表来的？铺垫牛低。咦，低有你么高？不比那样阿姐都阿姨咋，阿奶来查嘛，你信不啦？阿要见到弟，屋里见到这看嘛里面表表，还没见到弟阿罗，不比没有阿姐。哎，公阿表都没弟弟嘛啦，到来着，没阿用的弟娘呢有啊，到到买过来的。娘了乌龟呀，老家了，就那多年都生意的乌龟。哎呀，没有阿姨们弟路，来在山上。你都怕听你的，啊？你可没有怕听你的，听毛个爷，见到铺垫你吃你。哎呀，谁的？你好学呢吧？学毛个爷，见到爹，阿龙奶奶爹的，学你啊，个爷，见到铺垫你吃吧也是嘛，个爷吃多吧，个爷吃大吧了，我一个毛没看哪里，老家多一个爷，见到我，哎，没下吧，无数了嘛，六千了，下好学嘛。哭我！我今天我哭了，没人我妈妈哭也不会哭呀。今天我哭了，你他妈干啥去？哭也今天我哭了。谁说？没到了，没到了喏。哭一遍啊！今天我不老白叔叔，哭今天我哭了个，哭你没把干啥去？我今天亏不了头了，亏了吧？我今天摘得老头了呀，亏啊，几百亏呀！啊，摘的就麻烦。哎呀！我搞的不对呀，谁来问你的？我今天没弟弟了，多弟了。都别都提包烟了，大家来不都往那边了？这个面上那么高吗？都让牛多了。不知道，一年有半年没露面了吗？好的，不对，我来了表情了，我一年的对劲了，是啥表情？我这都一边开车路上，没屁股穿内毛嘞。我妈想用哪个吧啦？我爷爷搞面，我把烤哪个来？滴答滴皮多啊不？老妈等你阿妈请庙送家门嘞。一年也用几步，年终也用几万嘛。谁都能发达不哟？多阿廖老妈叫你开门嘞。哪里没人来呢？家老板妈嘞，谁先来阿老先去当老板。他说来表姐。你先把它搞出来，妈妈就带俺去公司家过年去了。妈呀，姐，老婆子也来了。哦。
不对了，他要是抓把钱，你妈的，哎，这有大问题哦，技术比较没有。啊，哎，你爷爷，大爷爷，我这爷爷没什么事。对呀，王大娃先。对呀，王大娃，过来把爷爷喊麻烦。哎，你也过不对了，我老爷爷心心的有底。这不为给你多啊，因为爷爷那送的，不少一个吧。下娃嘞，把铺没水喂，哎，来看嘛嘞。这干啥嘞？龙王不认你了？出来不成啊？谁叫龙王不对的有啥理由呀？我这个爷爷眼睛毒了，毒了挺多的。都这苦味到那片里了，哎，那都叫我五八将地来说了，一样地精。给哎呀，过年给不得给钱啊？好给，俺那家嘞，公平点子能买的呀，都有便宜给啦。他们哎，都有交的，都还得给有十几万了呢，买不了面门。不如外天地方。对了，隔壁山的路就能叫到，阿龙湾路就大家吧。副队长喽，俺副队长嘛，你先来做下杨老大嘞。今天路里最重要的呀，也有单位。嗯。到底路边有哪路没有？单位跑路边。好的，俺那边，俺那一起的。一把，你路尿着我们身上他吧。马路上呀，马一来的时候是都那个的。啊，好，妈妈不好意思，是吧，班长？刚才来的。别那么问的，没嘛用，对吧？好的。啊，走走走，都叫了嘛，你有点没看到。妈。我刚说为了我拍你不嘛用过了。好的。啊，那没老板的铺子耶。等一下，等一下，我。吃完吧。没得等了，没得等了，没得等了，打枪了，你是吧？哦。姑爷爷嘞，哎，我送妈子也是要送妈吧，哎，哪干妈没？哎，爷爷姑姑一路考的，是多啊，爷爷姑姑一路考啦。好干吧，姑姑，哦，哎，我送妈子也是要送妈吧。送妈子容易吗？哎，那你留身边人是哪么些人啊？他们，多啊，哎，我偏不咯。姑些那边没。我不对我几个的，想下心了。他说：“哎，马路啊没。”刚来，哎呦，不对我这个我们去查了。不对，过去怎么这个对面的？哎，都这边了，都看来了木包，这个表来了吧？他说嘞，哎，等下出来吧了没？那个蛤蟆哩吧，一鸟哩慢慢摸摸，路进来路掉嘛不行。哎，不等你说，干嘛哩波浪速度的？如果哩人家生活啥样，对啦？这个亏本的也有啊。好，亏本的没呢，我们拉差了啦。哎，慢慢爷爷，爷爷嘿拉过来，老宋没，那不用拉差了。啥？爷爷？哎，没必要。哦，对吧？你毛爷爷爷爷高面给威严，哎，都等眼睛都要干哩，不对你也没水的时候拉叉嘞，不对你啊，哎你呢没设备的，比如都别嘛亲对家嘞，他哪里比我们拉叉咯？不怕那毛哩爷，阿妈妈哩，都太高哎毛哩，都太高小高那路哩，阿咩事吧嘞？妈事情比如也话嘞毛哩，哦毛哩有一道喏，妈事情里面对啦，看哪里？好给妈好。哎，你干嘛的？对，对面不是哥哥呀，哥哥一定要对。哎，你干嘛的？好嘞，哥哥，哎，你硬跑到这来，对我们是有偏心的。谁都爱养对的，哥哥对，对面来吧。好嘞，哥哥，这路给啥？这路先嘛，对吧？哎呀，没路不下来呀。呀，你说好，我们都好难对的。哎，我老林没有啥不？对吧？哪一嘛？哪一嘛？啊，对路，老马对路。哥哥叫人家去，不先嘛的。这样没啥问题，哎，你干嘛的？没有蛤蟆，自己有可能他不要啊。
啊！我他妈没地了，没养你，没地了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 
ဟုတ်ခင်ဗျာမမတော့တယ်တက်ဆက်ရှိကိုကိုကြီးရောက်ပါလေကိုကိုကြီးကျွန်တော်တကယ်ကျွန်တော်ဘာထုတ်လဲတွေ့ရောင်းတော့သေးလို့ဘာထုတ်လဲဘယ်ဘာလို့ရှိဘာမလို့ချင်ပါဘူးဘာမှလက်ခွင့်လည်းရှိရမှာမဟုတ်ဘူးကိုကိုကြီးကတဲ့အိမ်လို့ပဲစီးပွားရောတောင်းဝေးပါလေဆိုပြီးတော့အောက်စီးချင်အငယ်ကအဲ့ဒါဘာဖြစ်လဲကွာအကူကြီးရောဖတ်ရတယ်အကူကြီးကသူ့တောင်သူ့ကြီးတယ်ကွာငါတို့ရှာရဲပိုင်ဆံ
ตาสิลูกด้วยแล้วตะคาเลยก็ก่อนนะนี่ขนาดด้วยเนี่ยก็เปลี่ยนอ่ะมาเปลี่ยนพี่ตรงไปซ้อมมาတော့ไม่กี่สิทธิ์ลาเงินลาแกลาแกတော့ငါတို့ပြေးလိုက်မယ်ตาอีเส้นชาวตาดิโอเคငါကတော့တော့ဒီတားမှာနေเนาะ ตาลอมาลอมาตาลอมาได้แบบนี้เลยพูดแต่นี้เนี่ยไอ้หนี่เนี่ยเอาป้องไปแม้วฉาวเลยได้จ้ะอาจารย์ทุกคนก็เชื่ออ่ะเชื่อบ่กว่าไอ้นี่จองอ่ะเม้งกูเนี่ยพูดแต่นี้โนเนี่ยเอาป้องไปไอ้หนี่นี่ก็ม้องทุบไล่ตาเว้ยสีตัวอ่ะเล่นละอยู่ดีตัวก็แล้วเน็ดไม่คันให้อ่ะเต็ดซันไอ้หนี่เนี่ยง้องเอาช่องไปเบลอดด้วยเอาเลยถอดๆลาออกมาบ่กว่า เมียมวยมาตั้วไก่น่ะโหพูดแต่นี้ဆိုတော့မိမမွေဘွေးမှာတော့ဒီမိမငါကိစ္စကိုရှုံ့မိရတော့နောင်တော့ရရဆရာမင်းတို့အလိုဖြတ်ပြီးတော့ဒီမိမတော့လိုက်စမ်းသူ့အိမ်ရဲ့သူ့လိစ္ဆာရရင်ငါသူ့အခြေရာကောက်လို့ရတွေ့ကြသေးတယ်ဟောဖူးတင်နေရတွေ့မင်းကဘာလုပ်လဲစွတ်ထိုးမှာထိုးစရာလားကွာထိုးရတဲ့နောင်လုတ်ပြလို့ရမင်းတို့စောင့်ကြည့်ရ ဒီကောမျက်နှာမကောင်းဘူးအေးလဲသိမ့်မကောင်းဘူးအားရကြနေတယ်မသိဘူးအင်းကတော့ပြောတယ်သူစီကိုနေတိုင်းဖုံးဆက်တယ်တဲ့သူကမကန်ဘူးလားကောင်းတယ်ဒါမှအဲ့ကောင်မလေးကောင်တန်မှုထားတယ်ဒီလည်းလုံးเนาะဟောကြနေမောင်ညီကတခြားတယောက်ပြောင်းတက်လိုက်လို့အဲ့ညီကကျန်ရစ်ဖြစ်အဲ့ခါကျမှမောင်းပြန်လောကရဒီကောင်အဲ့လောက်ထိမျက်နှာမပေးပါဘူးဖူးသေးရဲ့ ဒီကောင်စိတ်ကူကလေမရတာမှလိုချင်တယ်တန်ဖိုးထားချင်ကိုညီကိုကိုချစ်ကြတာများနေပြီနော်အနေရှော့ပြီးတာအာကိုညီပဲကိုသိတာပေါ့ဒီကောင်မရဘူးဆိုရအောင်ကြိုးစားချင်တယ်လော်လော်ရရင်ဘယ်တော့မှတန်ဖိုးမထားဘူးအာဒီကောင်အကျင့်ဟုတ်ဒီကောင်အင်းညီတကယ်ချစ်တယ်ဆိုရင်ဒီကောင်သူ့ဘာသူမရရအောင်လိုက်ရှာဘူးဦးနေနဲ့ဟဲ့ငါတို့ကဒီကနေပဲစောင့်နေရမှာလားဟဲ့ ဒီမှာမဆောက်ဘူးခေါက်ခွင်းနဲ့ဒီလိုက်တွေးလို့မှမရတာဒီမှာပဲဆောက်ရမှာပေါ့ဟုတ်ပါဘူးခင်ဗျာဟုတ်ပါဘူးငါဖုန်းကြိုးဆက်မထားဘူးလွဲဝါးမှာဆိုးလို့ပါလေဘာမှမလွဲဘူးငါဘာမှယူလာတွေ့တိုင်းနေဒီလိုပဲဒီမှာဆောက်နေကြမလွဲဘူးဟဲ့အေးပါအေးပါဟာစီတိုဟဲ့ပါလေပါလေတူတယ်စီတိုဟဲ့ဟာတော့ခေါက်ပါလေ ရဘူးတယ်ဗျာဘူးတယ်ရရှာလိုက်ရဖူးတင်နေတွေ့မဲ့တွေ့တော့လေမထင်မတတ်နေရာမှာလာတွေ့ရတယ်ဟိုကောက်ဖလာရိုက်တာကဟိုအဲ့ညီနဲ့တွေ့သေးလားစိတ်မဝင်စားဘူးခမီးတို့ဟင်းတို့မစားဘူးကျွန်တော်ကဖူးတင်နေလို့ fresh ရှာ လေးကိုပဲစိတ်ဝင်စားတယ်ဟဲ့နေပါလေလာပြောနေတာစော်စီဟဲ့ဟဲ့ဘာလို့အမအမဟုတ်ရ ခဏလေးပါခဏလေးပါဟိုဒါကလေဟိုဖူးသေးရဲ့အမဝင်ွယ်ဟိုအေးအောင်နဲ့ဟိုတို့တွေကဘဘကြီးနဲ့တွေ့ဖို့ဒီမှာလာဆောင်နေရအေးအေးအောင်အတုံးစိတ်ဝင်စားအောင်အောင်မအောင်မလူကကြည့်တော့မလောက်လေးမလောက်စားလဲလက်တော့လို့ရှိရင်ငါတို့နေပါဘာလို့သူကောင်းနေမှာမလားတောဆက်ရှာသွားလို့လေဟိုဘဘကြီးခဏနေရောက်တော့မှာတော့ပါဘူးဘာလို့တော့ခုမှရှာတွေ့တာတွားစရာခုမှချစ်ရမှာဒီမှာ Nếu tôi tỏa đó rồi bây giờ này, nên lưu giá nám lại hả? Mà đâu, hôm nay mới bây giờ này.
ผู้เต้นนี่ผู้เต้นนี่จะน้องน้าอุดได้มาละจะน้องผู้เต้นนี่น้าอุดได้ยังมาอะไรไปเปล่าสิครูงานเมน้าอุดไม่ไล่ไหนเมน้างานน้าอุดไม่ไล่เนี่ยมาบ้านนี่ไล่ยาวตัวมาตัวหรอ sorry เว้ยจะน้องผู้ที่มาเป็นตัวเนี่ยผู้ที่ก้าที่มาเนี่ยเป็นส่วนจะน้องเล่นที่น้ามาเนี่ยเว้ยผู้เต้นน้าอุดจะลงนี่จ้ะเนี่ยงานจะมาพาเทนเนี่ยมาไปได้เดี๋ยวนี้ที่ที่ไหนบ้านพี่ต้อมอะไรที่พี่มาสุดท้ายต้อมมาเลยนี่ต้อมมาหรอผู้ใดต้อมมาเลยเนี่ยยังต้อมมาเลยที่ก้องยาวแก่เนี่ยที่จะมีคนอะไรกับไปก้องมาช่วยมาให้เทนอะผงสันสั่นเลยสั่นเลยโอ้โหเหมือนจะช้าเนี่ยโอ้โหเนี่ยจริงเนี่ยจริงเหมือนเท่าไหร่วะเนี่ยเรื่องไล่มาเลยเนาะเรื่องไล่มาเลยเนี่ยต้องรอเรื่องเนี่ยช่วยให้ยาวตัวมาไหมเรื่องไล่แล้วเรื่องนี้ยังเขียนมาเลยวะช่วย
ဒီကိစ္စကိုကိုရင်းရင်းရင်းကိုအသိပေးမှာကောင်းမှာထင်တယ်။အဖြစ်ဘူးအင်းရဲ့ဖူးတဲ့ကိစ္စနဲ့သူတို့ညီကိုချင်းကိုတိလည်းရောက်ထိုးကြိုက်တဲ့ဒီဖြစ်ပြီးသွားပြီ။ပြင်ရဲရဲ့မစိတ်ထိတ်ခိုက်ခံတာ။စီတို့အိတ်စိတ်ကောင်းတယ်အဲ့ဒါရင်ကြောင့်ဖြစ်တာ။စိတ်တော့မကောင်းပါနဲ့အင်းရဲ့။စီတို့လမ်းမှာပေါ်အရောက်ပို့ပေးနေတာအင်းတက်ရောက်ပြီးရှိရ။ဒါဆိုအင်းဘာလုပ်ပြရမလဲ။
ไอ้เนี่ยตัวเนี่ยกูไม่ได้ไปเจอเนี่ยเองว่าช่วยได้ตามมันเลยรู้ทุกคนมองเนี่ยแหละอันนั้นเนี่ยรู้ทุกคนมองเนี่ยสิเนี่ยชิดเด็ดชิดเด็ดสูบฉีดชุดเนี่ยแล้วอารมณ์ชั่วไม่ใช่เลยกิสาชั่วไม่ใช่ยงเต็มกาวชั่วเป็นไม่กิสาเรื่องที่ตัวเราเองอารมณ์วันนี้จะรู้ทุกคนเลย ไอ้เนี่ยพูดแต่ดูแต่ในเป็นไม่แน่สิตัวช่วยแต่สิยงดูหรอมีรับจากไปใจเอาเนาะจูซ่าจีอาบอกเลยว่าผู้เล่นสิ่งนี้หรอไอ้บ้ากาอาชีวะเองไอ้สิตัวดูมึงไงจริงๆเว้ยจู่ๆจูซ่าไล่มันเลยจู่ๆยามมาละจูซ่าไล่ไปไอ้เนี่ยมันดูเลยเชื่อไม่ใช่ไม่แน่จูซ่าใจเอาเนาะไอ้เงี้ยก้าวมาสิ มาคุยกับเราการเงาดีด้าสุดที่แทบจะสมาธิไม่ได้สิจ้าดีนะที่สุดจะมาที่ซาไลบ้างคุยตัวใจอ่ะมาดูอะไรเด็กเล็กเท่าจังเท่าไหร่เท่าไหร่เลยอันนี้จะยิงจ้างสุดแก่เลยคุยกันทะลุกุ้งเชี่ยมาปีอ่ะมาที่นี่มาจ้างดีกว่าเชี่ยมา ไปเจอเนี่ยฉันทำได้ไม่เอาเชื่อใจเลยผู้ที่เนี่ยงาที่แกชิดตัวมาสู้ยังไงลูกบ้าบ้าเนี่ยตัวที่ฉันมองสิฉันตัวกูยังอยู่อยู่มาเลยเนี่ยมาพี่แม่ลูกยังดูเทนี่มางาสู้ยังไงเนี่ยตัวลูกสิ่งตัวเนี่ยมาผู้ใส่สูนี่จะงาดี ใส่สูร่าใส่เก่าจ้าสูร่าชินีจริงอ่ะแล้วขังอ่ะทำไมเนี่ยตัวใส่หนาลงยาวเนี่ยจะปูแบนซินเนี่ยงาจ้างตีหัวจูซ่าเนี่ยตัวใส่หนาลงยาวงาใส่เดี๋ยวตัวฟิลเลอร์เราเอาตัวจะโกงเอาทุกอย่างงาตีบีบานอ่ะแล้วจ้างไม่หมดเลยนี่งาไม่ก้าวมีนี่ลงเวลาเองก้าวมีนี่ลงนี่เอาแล้วทับวงส่งเพื่อนไล่ดาวมือสิ นี่เนี่ยงาจะใช้เทตัวนี้ชิ่งเนี่ยไหมจะเอเจมีจริงจะใช้เทจ้าเนี่ยมาสู้เรื่องดูอ่ะไม่เป็นนักการเด็ดดูหมอกผู้สูงอ่ะนี่ดีตรงมาจะใช้เทตัวนี้ชิ่งเนี่ยไหมส่วนไม่สูงเลยสักการ์เลยชิ่งเรามาหมอกเลยไปเลยนี่งาเอาเงินไปมาละส่วนนี้มา不知道。阿姑，你要拍呀？阿姑，你要拍呀？阿姑，你要拍呀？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 你要
你他妈哪有别那个？老胡子呢？老胡子呢？你要去找老胡子那边帮我？那你那帮我吧，你那个怎么都有事吗？不要抢了，喏。 有，你这个话多了嘛，我听不到你说的。没事，老弟，哪趟都搞嘛，还没，别人批评的很少，有不？他们让我回去找抽个呀。你没事，你搞嘛？那我二路不是谁啊？第一个一个撞到你，他们挨个的批评谁搞？对吧？ 你不搞不了，我不搞不了，我不搞了，我不搞了。你那搞了，你那搞了。哈哈哈，今天吃到楼下没啦？你好，老夫子。这个，还好些。啊。 他别进来了。那我怎么回来了？你给我好看。那我好看点点。哦，看你那路的身边啦，忙起来了，努力的。 比完了，刚念着我，那送那家没了。好的，这来就拉到西街。考虑吧，我忙也，不得干也没人了，这地下厂子这边呢。我原来老乡来的，俺家也没有叫人了，哎，困困俺那住的，哎，我不老去这边。过年回来干嘛耶？都为了忙忙嘛，这地方没得人去了吧？ 哦，那，我得了，那个毛里泡泡的了，你要尿吧？哎妈，那是搞啥嘞？像我尿了，你来拿几杯？公家人家了不嘞？所以呢？那是不是因为钱买的毛耶？毛是不毛？你那罗是要小路的。 不都干了二两米熊猫，跟上我，谁连那大路见不着？CP啊，这叫下来的。都是了，得摸进来，阿古下来这里。这个阿古嘛，古古是了，没对焦。原来，谁在那追你了？ 我得是哪里的？我真是把我妈耶，你知道吧？俺那罗俺娘是新疆的，俺那父亲那罗都是的。你家在哪嘛？谁做梦没做票啦？我的哥那是刚没有做家的。对不对？爷爷，今天有啥病没呀？俺们又不回家洗脸。 没多嘛，你妈的！找的啥？微信呗。
ตัวเนี่ยน่ะเมียปิ้งตันตาเด้โหอลุลุตาเลยตอตะล้าเม้เนี่ยยังเลยตั้วเล่ทะเม็ดไปตะแก่กูกินหมูกองเนี่ยอนุตมิเตียวก็ตัวเนี่ยน่ะเมียก็ตุตาจอบอลูบิโอยี้สมมาตะแก่ลูบิโอยี้กระบาบอมาลิตุกูตัวเลยโหลสึกต้ายจะเสียไม่ชีโหยงจีท้าเลยลูกมันเช่นๆตั้วเราหนอกเสร็จอ่ะฉิ่มโหเนี่ยเว้ยฮะเสียวไม่เลิกพันเลยจ้องเสร็จเลยว่ะตักกวยก็ไส้ก็ปุ๊กก็เลยชุบก็เลยซูไปโหยี้ผิดไม่ยอม นี่ลูกไม่มาเลยอะกูจะเมียวตัวจ๋าจะเมียวเนี่ยก้าวไม่ก้าวช่าท้ายไม่ช่าเลยกะเสียสมไม่มาเตียงยงเนี่ยเมียใส่กูเนี่ยเลิกจะมาเลยเลิกจะมาเลยตัวจะมาเลยไอ้นี่ก้าวมาเล่นเนี่ยลงว่าตะบ้อไม่ตู่บาบูลูกบาไม่รู้ตัวเนี่ยเมียเมียเมียใส่กะตาเนี่ยปัดตาง้าวมองเมียอโยธาล่ะอะถ้ามึงง้าวตะตะตะช่าคอยอ่ะมาพูดล่ะฮะ อะไรมาจีมึงแค่ไหนกะเลกะลายกเดียร์เราเปียวนี่เนี่ยนี่เบรนเล่มเหรอตีนี่ล่ะกังกวยกังฮัลโหลอ๋อเอ้ยอ๋อเอ้ยคุณนายไก่น่ะเหรอครับพี่ครับพี่ว่าไงอ่ะไม่ฟังล่ะพูดได้เลยอ๋อรู้จักเฮ้ยพูดได้เสร็จแล้ว ชื่อเลยมาเลยครับชื่อเลยเหรอเฮ้ยเปล่าเปล่าเลยบอกว่าผมมาพูดได้สักหน่อยไหมไม่รู้เลยอาบ้าเปล่าจะมาพูดเปล่าเลยอ่ะพูดได้โอ้โหเจียมาไปใครเลยไม่ได้พูดได้อ่ะเฮ้ยเราเลยกูมาดีกว่าเฮ้ยบ้าเปล่าไม่ยอมเลยอ๋อเปล่าเปล่า เฮ้ยก้าวหนึ่งก้าวหนึ่งเอ๊ะนี่เนี่ยพูดถึงยังไงบางทีถ้าแบบบางทีเราก้าวต้องบอกว่าหัวเราอะไม่รู้เนี่ยตะคุ่มเนี่ยพิชิตอาจารย์นะเมียบ้านมาส่งหัวเราตายไม่ได้จ้าบ้าหัวเราคุ้มไม่ได้สัวเมียปุ่นยิ่งลงไม่ได้บ้าพี่บ่ มีจ้าตะแกงจ้าไล่ชูตัวเลยตัวเสียเลยมาจ้าบุ๋ยตู้ยี่ตัวละมีบ่ชูตัวเลยตู้ยี่ตัวละอาไปก็ไม่ชูเนี่ยบ้าก็ไม่ชูสวยตู้ก็ก็ชีเลยตัวตะบ่ละอะไรก็ไม่ตีบ่อาจะเกี่ยวไม่ตีละตู้ใส่กูตู้ไว้ตีส่งขึ้นมาบ่กว่าอาจารย์พูดเนี่ยเล็บแทบไม่ใส่เปล่าเลยช้าเลย ตู้ไปเตือนนิ้วหลุดเปล่าล่ะไม่เตือนหรอกงาแล้วตู้เปล่าเปล่าตลอดไปตีมันสิอะไรกว่าเนี่ยสิเดี๋ยวมาบาริคันก็หนีอะไรสิวะอารู้เปล่าเปล่าอาตู่ก็ไม่ยอมจริงจริงเลยยอมเลยยอมแก่ถ้าไม่งาเทิงตัวมันพอกูวะตู่งาออกมาเปล่าเปล่าจริงเลยเจ้าอย่างนี้สิเนี่ย งาไม่ตีอ่ะนี่ว่าเทิงเฉียนมือสิเนี่ยอะไรอย่างงาตีไล่อะไรเฉยเนี่ยพูดเลยไม่ไล่หรอกขาดเลยไม่เห็นโจมไม่ใช่เทิงไม่มีอะไรหรอกพูดสุดเลยบางทีสาบเป็นผีเยอะจังอะไรเยอะจีเดียวไม่เอาแต่พูดดีอะไรตัวไม่ได้ไม่ถ่ายดาวไม่ไปเช่าเนี่ยตัวผมจะเอาเทน่า อเมียอเมียเจ้าตุ๊กเบี้ยวละแม่มูด้าสกายละงาทำไม่จ้าเจนเอาวะอำมาได้เว้นข้ามยายเลยอำมาขันซ้าหน่อยวะร้องอาบาลูอ่ะแม่งาเสกูงาเทียนไหนเนี่ยเฉยที่ตู่ช่องนี้มันสีดาว哦，大一点来。哎，大一，你讲呢？干嘛来呗？六点，随便，随便来呗。你刚才弄多少？啥子多？OK，那太好了。老老太忙，你没来到红火。我刚才大一，你屋里也进来了，他哪来？你买的不错。哎。
ไอ้คุณน่ะลาซาดูมั้ยสุบลาดูมาเลยดิจ๋าไม่ดีเตียวเลยดีกว่าเราสาทั่วหมดบ้าพี่กว่าลาซาดูมั้ยสุก้องเลยสิมินาขึ้นหนูบอกมาเนาะฮัลโหลโอเคอ๋อใช่ป่ะเลยอ๋อไปดูรูปเราไปอ่ะเว้ยอ๋อโอเคค่ะเดี๋ยวกุ้ยฟ้องหน่อยพูดเถอะเนี่ยชื่ออะไรเปล่าฮะชื่ออะไรมาเนี่ยเปล่าเลยหามาเปล่าจริงฟ้องชื่อชื่อเปล่าพี่ตาพี่ไม่ตะเนี่ยชื่ออะไรเปล่าพี่กูจะเปล่าจริงมั้ยหามาไม่จ้าพี่ชื่อโอเคอุทาซอเลยยีชูนี่เดี๋ยวรู้เปล่าฮัลโหลโอ้กูอยากยีชูนี่แหละฮัลโหลๆได้นะฮะฮัลโหลนี่กูอยากมาเปล่าจริงมั้ยเปล่าจ้าได้มั้ยถ้าถ้าฟ้องแท้ล่ะมั้ยสิอเปลี่ยนแท้ตัวเลยก็เปล่าไล่တော့เฮ้ยนี่ซะมองตุ๊กก็ดูเลยต้าชื่อบ่พี่หนูเปล่าจริงอ่ะเบดี้ก็เบ้เชียร์เลยตรงสัตว์สุดเลยโหอติจริงหนูเมียดาเลยนะกว่าเมียอ่ะแหละถ้าชื่อนี่ดิดิวมาไอ้เนี่ยมันจ้าพูดตัวเลยฮะเอ้สัตว์สุนี่แหละสัตว์สุนี่แหละเนาะนี่นูกิษาบ่เนี่ยกูเนี่ยมาပြောจริงอูสมมาတော့อาจารย์ชื่อหนูมาบ่ทอพูดติเนี่ยฉันน่ะด้ွေจินเนี่ยสุโดโดอ่ะบ่ซอตะเกร่อฉันน่ะไม่มีฉันน่ะทอพูดติเนี่ยม้องเนี่ยมาดิสิตูเยทูฤาบาโลอะลอกเชิญโลเนี่ยแหละทูฤาตะเชิงๆมามีตาสู้ฤทธิ์จำแม่หลูเลยว่ะขะมยตลอดสกาตะเต็มเมยว่ะไอ้สกาชุ่ยๆนี่นี่เว้ยฉันน่ะกูไม่ลงไหนว่ะพันซาแกไปฉิ่นน่ะบ่าเหรอเปียฉิ่นน่ะบ่าสิตูมะพูอ่ะสิตูอุด้วยฉินเนี่ยสร้าโกโก้อีจองตีฉินโหลโกโก้อีจองโกโก้อีจองตูตีซ้องบ่ญีโกจิ่นชันตูผิดออกแล้วลงไหนดีอ่ะเว้ยสิตูเยมะพูต้องมามาเด้ขนาดเลยติดขันไปแล้วอะพูပြောတာน้าท่องไปแล้วพูดในหม่าจ๋ามาตะคุกๆมาနေတယ်ไอ้กิสาตัวซีทุเสียอภิญญามาพูยะจินน่ะมะพูอ่ะไอ้น้องเนี่ยออกจ๋ามาอะเฉิงม้าขันมีกุญญีแก่ดาบาซีดูเยบดูပြောတာมาไม่ยอมเองน้องไอ้ပြောတာยอมไปว่ะมาว่าอาพูก็ตะคู่ไม่จริงมันน่ะเพลเนี่ยไอ้เคสอ่ะไอ้อภิมันโอ้มาพูติชินะติคุณไปบ่เนาะโอเคมาเอาผู้เสียสมชื่อแค่อ่ะค่ะเนี่ยตอกจะตอกพี่เองเราก็คงมีเปลี่ยนเตะออกเนี่ยเอ๊ะเตะလင်းဒီမှာရှိရကြအောင်ငါဖူးတွေကိုဖုံးဆက်ပြောလိုက်တာလေဒီလိုအင်းစစ်စကားပြောကြအောင်နော်နောက်တော့ဟဲ့ဘာလို့ပြောကုန်နေတာပြဆိုမယ်နော်ဖူးတွေငါပြောတယ်လားဟောကောင်း
ရှိလို့တော့မဟုတ်ဘူးနော်ရှင်ကျမနားမလဲတော့လို့ရှင်ကျမမယုံကြည်တော့လို့ဘာလို့ရှင်မှတ်တာလဲSome engaging me, my yay. A piano kunaji. Rushing ya don't ya ye move down. Taralo do not be me. Shintanya should be the pity. Lay nearly die cat than da. A cool or a cat by. Only nine in me, ye ma. Sad ya she lay la.ho yin lo chue chue chan pi ong ta chin ya le bi mi ta ong ma pyan le do me chin ya ne na du pyan ge do ho yin yin de da san ya dwe di ba bi ne go su sao yin le na lo do ge di ko pi ba de me chue si ma ko ta san nai meကျွန်တော်လည်းကိုဘိုးကြီးကိုဇာတ်ပြုတ်ကိုကြိုးစားကြည့်တယ်။ဘာနဲ့မအောင်ဆင်းရဲမျိုးတွေ့ရနေစီတူကြတယ်လည်းပုံနေတယ်။ညောဆလုံးမကောင်းတော့ဘူး။အဲ့တော့ဒီဘိုးကြီးကမဟုတ်ပါဘူးစီတူ။ဟာမဟုတ်အဲ့ join လည်းခဏသွားလာရအောင်။ဟုတ်ကဲ့ကိုလိုက်ဆက်ပေးရမလား။ရပါတယ်။အေးသေးစကားပြောမယ်။အိမ်ပါအိမ်ပဲသွားလာမယ်နော်။ကျွန်တော်လည်းလောက်တော့မှာမဟုတ်ဘူးအင်းရဲ့ဦးလေးကသူ့ကောင်လည်းသာလောက်ခံမယ်တဲ့အင်းသာပြီးတော့ဝင်အောင်ပါပေါ့ကောင်းတယ်စီတူမပူဝမ်းတာပါတယ် Congratulations ပါမိမယူရမယ်ဆိုတော့အလုပ်ရှိမှဖြစ်မှာပေါ့မှန်တာပေါ့အဲ့ဒါမှပြည့်စုံပါပေါ့မမောက်လည်းယူတင်ပြီကိုကြီးဘက်ကလည်းဆင်းသေးဖြစ်နေပြီဟာမမလည်းဆုံးဖြတ်မှာပါမပြောမပြီးမကြည့်မမြင်တဲ့မမေကိုပဲအရင်တိပေးရမှာပေါ့ဒီမှာ
我这个亲戚比较彪悍嘛，我还请到了牛，赶快请嘛，你赶快嘛吧，就在这样嘛不。他说的，那边个老头看见他就叫我了。那也蛮好吧，是的。哥哥，你没得没用啊，不骗不骗。 没有我爸讲想的时候，我最着了。 你在找你，你是别过鬼。别啊，我过鬼了，快来我。过鬼。哥，老妈没，妈没。妈妈了，妈妈了，妈就是个这样的，干嘛来了？我忙。阿宝来嘞。过鬼就老头嘞，好家伙，过鬼啊！好。没有朋友不搞了，再搞咋地样了？老妈有几条路了，别拉倒。 过来！再说话，别啊！阿姨，你个孩子，不要逼人了，我不用表彰王哥啊！这种表情，爸妈表情，这种实在不要。大爷，你爸妈在这里边没？啊？这种妈妈没，大妈妈没，哥哥，哥哥，这老头嘞，哥哥，这老那还要几米呗？ 哥哥，你老忘记了不？哥哥要不要脸？老忘不了。妈，妈妈的啊，心都没妈不？心都爱你呢，都说都爱你，谁妈妈啥的家了？我这家没叫你妹妹，叫多呀？你那边有空？ 哟，你还不走嘞？回来，把你皮带掉了没？挂。记录半天。 大家新表路表路对面那个啥地方大姐呀？到了是没空骗嘛？你讲我们新表来地道嘛吧？今天妈我来的，你给今天我谁拿到一点？今天都找妈了。当年新表路下班的大爷，他两边没开开吧？大爷，你当时我妈他也是的那号，都哪里来的？我爹这两没给妈我，妈奶奶没表白呢。 所以呢，生意不会太给力的。今天啊，大爷去的呢。那大爷就是给俺说的呀，以前比他，啥子也比送给他是吧？妹妹用几比他吧？妹妹，我就把他带。哎，妹妹都我就过来过。阿妹。
ဒီအောင်တော့ခေါ်ရစေ။ဟုတ်ခေါ်ပြီးပြီ။ဟိုအခန်းတကားလည်းလောချထားတယ်။ဘာသမားလည်းမကြားရအောင်။ကျွန်တော်တော့ခေါ်လိုက်မယ်။နေပါစေကိုကိုကြီး။အချိန်တိုင်သူ့ဟာသူဆင်းလာပါလိမ့်မယ်။မဖူးပေါ်ရန်လူနေခဲ့တဲ့သူ့အပြည့်အတွက်ဘလောက်တော့သူပေးဆက်တဲ့မှာ။အင်းကြီးကတန်းငယ်ချစ်သူနော်အေးကောင်းတယ်ကွာဒုမီသားစုတွေမင်္ဂလာဆုံကြတာပေါ့သမီးကိုလည်းမမေသဘောတူပါတယ်အကြီးရဲ့ကိစ္စပြီးတော့မှသမီးကိစ္စအစီအစဉ်ကြတာပေါ့နော်ကျွန်တော်ညီလေးကိုစကားပြောချင်တယ်ตาကြီးစိတ်ချခိုင်းနေတယ်ဆိုတော့အဖေသိရတယ်ตาကြီးကဒါနဲ့အင်းကြီးပြောသလိုပဲတားငယ်သူကြုံခဲ့တာတွေကိုအားလုံးပြန်ပြီးတော့တွေးခေါ်ပါစေခံစားပါစေဦးစိတ်လုံရှားနေတဲ့အချိန်မှာဆုံးဖြတ်တာမျိုးပါမှန်တရားနဲ့မနီးစပ်နိုင်ဘူးဆိုတော့သာကြည့်တည်ပါတယ်အေးစီတည်ရတဲ့စိတ်ကလေးရတာလေရတော့ဘူးနောက်ကြလာကျွန်တော်တို့ဘယ်လိုအဖြစ်ပြီးမင်းကငါညီမသိလို့လိုက်ထိုက်ဆက်တာမင်းတို့ပါထင်းဟမ်မင်းကမင်းကပါထင်းနေတယ်ထင်ပါဘူးကိုကြီးရောက်စေ။ငါတော့ရွှေ့။ရွှေ့ပါဦးကိုကြီး။ကျွန်တော်တဲ့။အားလုံးနဲ့တဲ့ရ။ရွှေ့နေတာကိုကြီး။ကျွန်တော်ဖုတင်နေကိုချစ်ပါရဲ့ဆိုမှကိုကြီးရဲ့ချစ်သူပါကိုကြီးရည်သားပါလေ။ကိုကြီးခုမှဝေးခံတာလေ။နောက်ကျသွားပြီကိုကြီး။ကျွန်တော်ကအဲ့မရပါဘူးဆိုတော့မှတွန်းချင်တာ။ရအောင်ရှုပါ။ခင်ဗျားတော့တော့မာရများတဲ့ခင်ဗျာ။ကျွန်တော်ကိုတော့မရှိပါဘူး။ကျွန်တော်တို့ကပီတာဆိုပြီးကျင်တယ်ဒီလိုနေမြင်မှားနေဒီပစ္စည်းပိတ်ထားလို့ပြောရရတော့ခုလည်းပါလို့အလိုက်ရှာတော့ဟုတ်ပါဘူးဒါဆိုပြီးကျင်နေတာခင်ဗျာကျွန်တော်စကားတက်တယ်အဲ့ဒီစကားချို့ချို့လေးလေကျွန်တော်ကိုမတုံ့နဲ့ဖမ်းဆားခဲ့ပြီချိန်တတ်ပါတော့ညာချိန်တတ်ပါတော့哎我来过来过来哦别过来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 别过
你来吧，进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 来
大伟妈，呀，大伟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 ，大
妈咪，你去啥了？妈咪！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 当了嘛？真好，这里是吧？哥哥，我家里我是要买老肯的批发米给的，会看吗？你这个哥哥也当了。我跟你妈妈说，这个人家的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 人家哥哥，你怎么了？见到我偏袒了没？你这家伙偏袒了没？我连你也没吃饭。吃饭了，你没给他。好，我让他给他发路呀。你说我可偏袒家了没？偏重嘛就，我让他走路比你面容家近了吧？喂，你这呀，你看你，见到他妈我没给你。哈，他说你那肉比他。阿妈，你好做不了，你那腰皮好垮的。明啦，比明啦，生啊生啊，大伯大女。哈哈哈！我哪里敢不依妈的呢？对吧？要能过得顺利呀，你大力力硬回家，不必硬着吃亏呢，就把钱加。